ܫܠܡܐ ܠܘܟܘܢ، ܐܢܐ ܝܘܢ ܪܡܐܝܠ ܝܠܕܝ ܡܢ ܥܕܬܐ ܕܦܪܣܒܝܬܪܝܬ ܐܬܘܪܝܬ ܣܐܢ ܗܘܙܐ. ܐܕܝܘܡ ܝܘܡܐ ܒܥܝܢ ܒܪܟܢ ܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ ܘܓܠܒܘܬܗ ܥܠ ܡܘܬܐ ܘܥܠ ܩܒܪܐ ܩܐ ܟܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܐܕܝܘܡ ܝܠܗ ܚܕ ܝܘܡܐ ܩܕ ܥܕܬܐ ܒܕܒܩܘܗ ܝܠܗ ܕܟܪܬܐ ܕܩܝܡܬܐ ܕܡܫܝܚܐ ܡܢ ܓܘ ܕܡܝ̈ܬܐ. ܝܠܗ ܚܕ ܝܘܡܐ ܕܩܕ ܓܠܒܘܬܐ ܕܐܠܗܐ ܒܚܙܝܐ ܝܘܚ ܥܠ ܩܒܪܐ، ܦܘܪܩܢܐ ܕܐܠܗܐ ܩܐ ܚܛܝܬܐ ܕܝܢ، ܗܘ ܕܝܗܒܢ ܝܠܗ ܚܕ ܚܝܘܬܐ ܡܪܐ ܕܡܥܢܐ ܓܘ ܕܐܗܐ ܕܘܢܝܐ. ܠܐ ܒܕܐܗܐ ܩܝܡܬܐ ܡܢ ܩܒܪܐ، ܐܢܐ ܒܚܫܒܢ ܚܝܘܬܐ ܕܗܝܟ ܚܕ ܡܢܢ ܗܝܟ ܡܥܢܐ ܠܐ ܝܗܘܐ. ܒܣ ܩܐ ܕܐܗܐ ܒܕܟܪܐ ܝܘܚ ܐܗܐ ܝܘܡܐ، ܐܗܐ ܓܠܒܘܬܐ ܕܡܪܢ ܝܫܘܥ ܡܫܝܚܐ ܥܠ ܡܘܬܐ، ܥܠ ܩܒܪܐ، ܘܒܝܕ ܓܠܒܘܬܐ ܕܗܘ ܐܚܢܢ ܗܘܝܢ ܝܠܗ ܚܝ̈ܐ. ܩܐ ܙܘܝܚܐ ܕܐܗܐ ܝܘܡܐ ܐܢܐ ܬܘܚܡܢܝ ܕܩܕ ܟܡܐ ܡܢܕܝܢ̈ܐ ܡܢܘܟܘܢ ܫܪܝܟܢ ܒܘܬ ܩܝܡܬܐ ܕܡܫܝܚܐ ܡܢ ܓܘ ܕܡܝ̈ܬܐ ܘܓܠܒܘܬܗ ܥܠ ܡܘܬܐ، ܘܒܥܝܢ ܠܒܠܢܘܟܘܢ ܥܠ ܕܗܘ ܩܒܪܐ ܕܗܘ ܦܝܫܐ ܝܗܘܐ ܡܘܕܡܟܐ ܓܘܗ. ܐܚܢܢ ܕܗܡܘܢܐ ܝܘܚ ܥܠ ܡܪܢ ܝܫܘܥ ܡܫܝܚܐ، ܘܐܚܢܢ ܩܕ ܥܒܝܪܐ ܝܘܚ ܓܘ ܢܝܚܬܐ ܕܗܘ، ܣܒܒ ܗܘ ܐܕܝܘܡ ܝܘܡܐ ܡܢܝܘܚܐ ܝܠܗ ܐܝܕܐ ܝܡܝܢܐ ܕܐܠܗܐ ܒܒܐ. ܐܚܢܢ ܡܢܝܘܚܐ ܝܘܚ ܓܘ ܡܫܝܚܐ، ܘܡܫܝܚܐ ܩܝܡܐ، ܒܘܬ ܚܛܪ ܕܗܘ ܫܘܠܐ ܕܗܘ ܥܒܝܕ ܠܗ، ܘܗܘ ܫܘܠܐ ܕܗܘ ܬܘܡܡ ܠܗ، ܓܪ ܕܐܟܝ ܓܢܗ ܡܘܩܘܚ ܠܗ ܡܠ ܩܝܣܐ ܙܩܝܦܐ، ܟܠ ܡܢܕܝ ܦܝܫ ܠܗ ܬܘܡܡܐ. ܩܝܡܬܐ ܕܗܘ ܝܠܗ ܚܕ ܣܗܕܘܬܐ ܩܕ ܐܚܢܢ ܦܝܫܐ ܝܘܚ ܡܘܟܡܠܐ ܘܡܩܘܕܫܐ ܩܡ ܥܝܢܐ ܕܐܠܗܐ. ܘܒܥܝܢ ܚܕܟܡܐ ܬܚܡܢܝܬ̈ܐ ܫܒܩܢ ܡܢܘܟܘܢ ܒܘܬ ܕܐܝ ܩܘܡܬܐ ܕܩܕ ܩܘܡ ܠܗ، ܘܠܒܠܢܘܟܘܢ ܟܣ ܩܒܪܐ ܕܡܪܢ ܝܫܘܥ ܡܫܝܚܐ، ܘܩܒܪܐ ܕܩܕ ܝܘܣܦ ܡܢ ܪܡܬܐ ܝܗܒܠ ܠܗ ܩܬܗ، ܘܒܥܝܢ ܚܙܚ ܡܘܕܝ ܐܝܬܢ ܓܘ ܕܐܗܐ ܩܒܪܐ. ܐܚܢܢ ܒܝܕܥܝܐ ܝܘܚ ܩܕ ܡܫܝܚܐ ܚܕ ܓܗܐ ܡܝܬ ܠܗ، ܦܝܫ ܠܗ ܙܩܝܦܐ، ܡܝܬ ܠܗ ܘܦܝܫ ܠܗ ܩܒܝܪܐ. ܡܫܝܚܐ ܡܝܬ ܠܗ ܒܘܬ ܚܛܪ ܚܛܝܬܢ، ܗܘ ܐܚܟܝ ܠܐ ܓܢܗ ܡܘܡܝܬܐ ܠܗ، ܐܝܢܐ ܡܝܬ ܠܗ ܚܕ ܓܗܐ، ܣܒܒ ܗܘܐ ܠܗ ܚܛܝܬܐ ܒܘܬ ܚܛܪ ܕܝܢ. ܘܦܝܫ ܠܗ ܩܒܝܪܐ ܓܘ ܩܒܪܐ. ܐܝܢܐ ܗܘܐ ܒܪܝܟܐ ܫܡܐ ܕܗܘ، ܗܘ ܕܦܝܫ ܠܗ ܣܘܦܝܐ ܒܣܒܒ ܕܚܛܝܬܢ، ܩܝܡ ܠܗ ܩܕ ܡܟܫܛ ܩܬܢ. ܗܘܐ ܒܪܝܟܐ ܫܡܐ ܕܗܘ ܩܕ ܠܐ ܝܠܗ ܐܚܪܢܐ ܬܡܐ، ܩܝܡܐ ܝܠܗ ܡܢ ܓܘ ܡܝ̈ܬܐ. ܪܒܐ ܥܕܢܬ̈ܐ ܦܪ̈ܨܘܦܐ ܟܐ ܬܢܝ ܐܗܐ ܩܒܪܐ ܝܠܗ ܣܦܝܩܐ، ܘܐܡܝܢ ܝܠܗ ܣܦܝܩܐ، ܣܒܒ ܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܓܘܗ. ܐܝܢܐ ܐܢܐ ܒܥܝܢ ܡܬܦܩܢܘܟܘܢ ܒܟܡܐ ܡܢܕܝܢ̈ܐ ܩܕ ܡܫܝܚܐ ܫܒܝܩ ܠܗ ܓܘ ܕܐܗܐ ܩܒܪܐ، ܩܕ ܩܐ ܕܝܢ ܝܗܒܝ ܚܕܟܡܐ ܬܚܡܢܝܬ̈ܐ ܘܚܕܟܡܐ ܣܗܕܘܝܬ̈ܐ ܩܕ ܠܒܐ ܝܗܒܢ̈ܐ ܝܢܐ. ܗܘ ܡܢܕܝ ܕܩܕܡܝܐ ܒܚܙܝܐ ܝܘܚ ܓܘ ܩܒܪܐ، ܩܕ ܠܐ ܝܠܗ ܣܦܝܩܐ، ܐܝܢܐ ܐܝܬ ܓܘܗ ܚܕ ܡܢܕܝ، ܐܝܢܐ ܐܢܝ ܐܕܒ̈ܐ ܝܢ ܗܪ̈ܘܡܐ ܝܢ ܒܣܡ̈ܐ ܪܝܚܢܐ ܒܣܝܡܐ، ܩܕ ܡܫܝܚܐ ܒܫܒܩܐ ܝܠܗ ܬܡܐ. ܥܕܢܐ ܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ، ܟܠ ܐܢܝ ܐܕܒ̈ܐ، ܐܢܝ sweet spices، ܠܐ ܠܘܒܠܐ ܠܗ ܡܢ ܓܢܗ، ܐܝܢܐ ܫܒܝܩܐ ܝܠܗ ܬܡܐ. ܝܘܣܦ، ܩܕ ܝܗܒܐ ܗܘܐ ܩܒܪܐ ܩܬܗ، ܒܙܒܢܐ ܝܠܗ ܙܘܕܐ ܡܢ 2000 ܦܘܢܕ ܒܣܡܐ ܘܗܪ̈ܘܡܐ ܒܣܝܡ̈ܐ. ܘܐܗܐ ܩܒܪܐ ܡܠܝܬܐ ܝܠܗ ܡܢ ܐܗܐ ܪܝܚܐ ܒܣܝܡܐ. ܘܗܘ ܬܚܡܢܬܐ ܒܣܝܡܬܐ ܩܕ ܐܚܢܢ ܓܪܓ ܐܕܝܘܡ ܠܒܠܚ ܠܗ ܡܢܢ ܐܗܐ ܝܠܗ ܩܕ ܓܘ ܡܘܬܐ ܕܡܫܝܚܐ ܠܝܬܢ ܪܝܚܐ ܕܡܝܬܝܘܬܐ. ܓܘ ܡܘܬܐ ܕܡܫܝܚܐ ܐܚܪܢܐ ܠܝܬܢ ܪܝܚܐ ܕܣܦܣܬܐ. ܓܘ ܡܘܬܐ ܕܡܫܝܚܐ، ܓܘ ܩܒܪܐ ܕܣܦܝܩܐ ܕܡܫܝܚܐ، ܐܝܬܢ ܚܕ ܪܝܚܐ ܒܣܝܡܐ، ܘܐܗܐ ܪܝܚܐ ܒܣܝܡܐ ܓܪܓ ܝܗܒܠ ܠܢ ܠܒܐ، ܣܒܒ ܒܝܕܥܝܐ ܝܘܚ ܩܕ ܦܪܘܩܐ ܕܝܢ ܓܠܒ ܠܗ ܥܠ ܡܘܬܐ. ܚܕ ܡܢܕܝ ܐܚܪܢܐ ܕܡܫܟܘܚܐ ܝܘܚ ܓܘ ܩܒܪܐ، ܐܝܢܐ ܓܘܠܐ ܕܡܘܬܐ، ܐܘ ܓܘܠܐ ܕܟܬܢܐ، ܩܕ ܡܫܝܚܐ ܓܘܗ ܦܝܫܐ ܗܘܐ ܟܘܪܡܚܐ. ܥܕܢܐ ܫܡܥܘܢ ܟܐܦܐ ܥܒܪܐ ܝܠܗ ܓܘ ܩܒܪܐ، ܒܚܙܝܐ ܝܠܗ ܩܕ ܓܘܠ̈ܐ ܪܒܐ ܒܕܩܬ ܦܝܫܐ ܝܢܐ ܟܘܪܡܚܐ ܘܡܘܬܒܐ ܘܛܝܦܐ ܥܠ ܚܕ ܓܒܐ. ܡܫܝܚܐ ܥܕܢܐ ܩܝܡ ܠܗ ܡܢ ܓܘ ܓܘ ܕܡܝ̈ܬܐ، ܫܘܠܚ ܠܗ ܓܘܠܐ ܕܡܘܬܐ ܘܣܝܩ ܠܗ ܓܘ ܫܡܝܐ، ܘܐܗܐ ܝܗܒܠܗ ܩܐ ܕܝܢ ܓܪܓ ܝܗܒܐ ܗܝܒܝ. ܥܕܢܐ ܐܚܢܢ ܙܐ ܡܝܬܚ، ܐܢ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܒܬ ܩܝܡܚ ܡܢ ܓܘ ܓܘ ܕܡܝ̈ܬܐ ܒܚܕ ܦܓܪܐ ܚܕܬܐ، ܘܒܬ ܗܘܝ ܠܢ ܓܠܒܘܬܐ ܥܠ ܡܘܬܐ، ܘܒܬ ܫܠܚܚ ܐܗܐ ܓܘܠܐ ܣܦܝܣܐ، ܐܗܐ ܓܘܠܐ ܚܪܝܒܐ، ܘܒܬ ܫܒܩܚ ܠܗ، ܐܝܢܐ ܓܢܢ ܘܪܘܚܢ ܒܥܣܩܐ ܟܣ ܐܠܗܐ. ܩܐ ܓܘ ܩܘܪ̈ܢܬܝܐ ܒܩܪܝܐ ܝܘܚ: ܐܝܟܐ ܝܠܗ ܢܟܣܘܟ ܡܘܬܐ؟ ܐܝܟܐ ܝܠܗ ܓܠܒܘܬܘܟ ܩܒܪܐ؟ ܢܟܣܐ ܕܡܘܬܐ ܚܛܝܬܐ ܝܠܗ، ܘܚܝܠܐ ܕܚܛܝܬܐ ܢܡܘܣܐ ܝܠܗ. ܐܝܢܐ ܡܢܬܐ ܡܢ ܐܠܗܐ، ܕܒܝܗܒܢ ܝܠܗ ܓܠܝܒܘܬܐ ܒܝܕ ܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܐܚܢܢ ܝܘܚ ܓܠܝܒ̈ܐ، ܓܠܒܢ̈ܐ، ܣܒܒ ܡܫܝܚܐ ܗܘܐ ܠܗ ܓܠܒܢܐ ܥܠ ܡܘܬܐ. ܒܣ ܠܐ ܐܚܟܝ ܒܚܙܝܐ ܝܘܚ ܗܪܘܡܐ ܘܥܕܒ̈ܐ ܒܣܝܡ̈ܐ، ܠܐ ܐܚܟܝ ܒܚܙܝܐ ܝܘܚ ܓܘܠ̈ܐ ܕܩܒܪܐ ܓܘ ܒܝܬ ܩܒܪ̈ܐ ܡܘܬܒ̈ܐ ܘܛܝܦ̈ܐ، ܐܝܢܐ ܚܕ ܡܢܕܝ ܐܚܪܢܐ ܙܐ ܡܫܟܘܚܐ ܝܘܚ ܓܘ ܕܐܗܐ ܩܒܪܐ ܥܕܢܐ ܒܪܚܫܐ ܝܘܚ ܓܘܗ. ܝܘܚܢܢ ܡܕܘܥܢ ܝܠܗ، ܟܕ ܥܕܢܐ ܫܡܥܘܢ ܟܐܦܐ ܥܒܪܐ ܝܠܗ ܓܘ ܩܒܪܐ، ܒܚܙܝܐ ܝܠܗ ܚܕܐ ܝܠܝܚܬܐ، ܝܠܝܚܬܐ ܕܪܫܐ ܕܡܫܝܚܐ، ܦܝܫܬܐ ܝܠܗ ܛܝܦܬܐ ܘܡܘܬܦܬܐ. ܒܩܪܝܐ ܝܘܚ ܓܘ ܝܘܚܢܢ 20 ܓܪܓܐ ܕ7، ܐܝ ܝܠܝܚܬܐ ܕܝܗܘܐ ܒܪܫܗ، ܠܐ ܝܗܘܐ ܡܘܬܦܬܐ ܥܡ ܟܬܢܐ ܝܢ ܥܡ ܓܘܠ̈ܐ ܕܡܘܬܐ، ܐܠܐ ܟܘܪܡܝܚܬܐ ܒܢܘܫܗ ܒܚܕܐ ܕܘܟܬܐ. ܐܢܐ ܒܚܙܝܐ ܝܘܢ ܚܕܐ ܝܠܝܚܬܐ ܩܕ ܦܝܫܬܐ ܝܗܘܐ ܡܘܬܦܬܐ ܓܘ ܩܒܪܐ ܡܢ ܓܒܐ ܕܡܫܝܚܐ. ܘܐܝ ܝܠܝܚܬܐ ܝܠܗ ܝܠܝܚܬܐ ܕܩܕ ܡܪܢ ܝܫܘܥ ܡܫܝܚܐ ܒܬ ܡܫܐ ܕܡܝܬܐ ܕܥܝܢܐ ܕܟܠ ܚܕ ܡܢܢ. ܐܢ ܝܘܬ ܐܪܡܠܬܐ ܝܢ ܝܬܘܡܐ، ܐܝ ܝܠܝܚܬܐ ܒܬ ܡܫܝܐ ܕܡܥܐ ܕܥܝܢܐ ܕܟܠ ܚܕ ܡܢܘܟܘܢ. ܐܢ ܝܬܘܢ ܠܒܐ ܫܡܝܛܐ، ܐܢ ܝܬܘܢ ܓܘ ܚܕ ܐܗܘܠ ܫܩܝ، ܐܝ ܝܠܝܚܬܐ ܒܬ ܡܫܝܐ ܕܡܝܬܐ ܕܥܝܢܐ ܕܟܠ ܚܕ ܡܢܢ. ܐܢ ܐܚܢܢ ܝܘܚ ܓܘ ܥܓܙܬܐ، ܐܢ ܐܝܬܠܢ، ܝܘܚ ܓܘ ܚܕ ܙܒܢܐ ܚܫܢܐ، ܒܬܟܪܐ ܝܘܚ ܡܘܬܐ ܕܚܙܡܢܢ، ܕܘܣܬܢ، ܐܚܘܢܘ̈ܬܢ، ܚܬܘ̈ܬܢ، ܐܒܗ̈ܬܢ، ܐܠܗܐ ܒܐܡܪܐ ܝܠܗ ܐܝ ܝܠܝܚܬܐ ܒܬ ܡܫܝܐ ܕܡܝܬܐ ܕܥܝܢܐ ܕܟܠ ܚܕ ܡܢܢ. ܘܒܕܐܗܐ ܝܠܝܚܬܐ ܐܠܗܐ ܒܬ ܡܫܐ ܕܡܝܬܐ ܕܥܝܢܢ، ܠܐ ܐܚܟܝ ܪܚܫܐ ܦܓܪܢܝܐ، ܐܝܢܐ ܪܚܫܐ ܪܘܚܢܝܐ. ܥܕܢܐ ܝܘܚ ܓܘ ܬܝܒܘܬܐ ܘܒܟܝܐ ܝܘܚ، ܥܕܢܐ ܝܘܚ ܓܘ ܙܕܘܥܬܐ، ܥܕܢܐ ܝܘܚ ܓܘ ܥܣܩܘܬܐ، ܥܕܢܐ ܝܘܚ ܓܘ ܐܗܘܠܬܐ ܕܫܩܝ ܕܚܝܘܬܐ، ܐܠܗܐ ܒܕܐܗܐ ܝܠܝܚܬܐ ܕܡܝܬܐ ܕܥܝܢܐ ܕܟܠ ܚܕ ܡܢܢ ܒܬ ܡܫܝ ܠܗܘܢ. ܓܘ ܟܬܒܐ ܕܓܠܝܢܐ ܬܪܝ ܓܗ̈ܐ ܐܠܗܐ ܒܐܡܪܐ ܝܠܗ، ܘܒܬ ܡܫܐ ܐܠܗܐ ܟܠ ܕܡܝܬܐ ܡܢ ܥܝܢܢ. ܗܘ ܡܢܕܝ ܐܚܪܢܐ ܒܚܙܝܐ ܝܘܚ ܓܘ ܕܐܗܐ ܩܒܪܐ ܝܢܐ ܡܠܐܟ̈ܐ. ܡܪܢ ܝܫܘܥ ܡܫܝܚܐ ܫܒܝܩ ܠܗ ܚܕ ܡܢܕܝ ܐܚܪܢܐ ܓܘ ܩܒܪܐ. ܐܘܢ ܫܒܝܩ ܠܗ ܡܠܐܟ̈ܐ، ܩܕ ܚܕ ܡܢܝܗܝ ܝܬܝܒܐ ܗܘܐ ܥܠ ܕܗܘ ܟܐܦܐ ܟܘܢܕܪܐ، ܗܘ ܐܚܪܢܐ ܝܬܝܒܐ ܗܘܐ ܕܘܟܬܐ ܕܦܓܪܐ ܕܡܫܝܚܐ ܝܗܘܐ. ܘܫܘܠܐ ܕܡܠܐܟ̈ܐ ܝܠܗ ܕܡܩܘܚ، ܩܡܘܕܝ ܛܥܘܝܐ ܝܬܘܢ ܚܝ̈ܐ ܓܘ ܡܝ̈ܬܐ؟ ܘܐܗܐ ܓܪܓ ܝܗܒܐ ܠܒܐ ܩܬܢ. ܡܠܐܟ̈ܐ ܡܩܘܘܚܐ ܝܢܐ ܚܕ ܚܒܪܐ ܚܕܬܐ. ܡܠܐܟ̈ܐ ܡܩܘܘܚܐ ܝܢܐ ܩܬܢ ܚܕ good news. ܩܡܘܕܝ ܐܚܢܢ ܛܥܘܝܐ ܝܘܚ ܠܚܝ̈ܐ ܓܘ ܡܝ̈ܬܐ؟ ܘܐܚܢܢ ܓܪܓ ܗܘܚ ܚܕܝܐ ܘܝܕܥܚ ܩܕ ܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܡܝܬܐ، ܐܝܢܐ ܝܠܗ ܚܝܐ. ܘܒܚܙܝܐ ܝܘܚ ܚܕ ܡܢܕܝ ܐܚܪܢܐ ܓܘ ܕܐܗܐ ܩܒܪܐ ܩܕ ܬܪܥܐ ܝܠܗ ܦܬܝܚܐ. ܐܗܐ ܬܪܥܐ ܦܬܝܚܐ ܩܐ ܕܝܢ ܓܪܓ ܝܗܒܐ ܠܒܐ. ܐܗܐ ܟܐܦܐ ܦܝܫܐ ܟܘܢܕܪܐ ܡܠ ܦܬܐ ܕܣܦܬܐ ܕܩܒܪܐ. ܚܛܝܬܐ ܘܡܘܬܐ ܠܐ ܡܨܐ ܚܡܝܐ ܩܐ ܗܡܢܢܐ ܓܘ ܩܒܪܐ. ܬܪܥܐ ܕܩܒܪܐ ܦܝܫܐ ܝܠܗ ܦܬܝܚܐ. ܩܒܪܐ ܦܬܝܚܐ. ܩܐ ܕܝܢ ܒܐܡܪܐ ܝܠܗ ܩܕ ܐܝܬܠܢ ܐܘܪܚܐ ܥܠ ܫܡܝܐ. ܬܪܥܐ ܕܫܡܝܐ ܙܐ ܩܬܢ ܡܫܝܚܐ ܦܬܚ ܠܗ ܒܝܕ ܡܘܬܗ. ܗܘ ܩܝܡ ܠܗ ܘܝܗܒ ܠܗ ܩܬܢ ܚܕܐ ܐܘܪܚܐ، ܡܘܚܒ̈ܝ، ܩܕ ܐܚܢܢ ܙܐ ܡܨܚ ܦܠܛܚ ܡܢ ܓܘ ܕܐܗܐ ܩܒܪܐ ܘܐܗܐ ܡܘܬܐ ܘܐܗܐ ܚܛܝܬܐ ܕܐܝܬܠܢ، ܘܐܙܠܚ ܘܓܫܩܚ ܥܠ ܫܡܝܐ ܘܐܙܠܚ ܒܬܪܗ، ܣܒܒ ܡܫܝܚܐ ܐܡܝܪܗ: ܐܢܐ ܝܘܢ ܐܘܪܚܐ، ܐܢܐ ܝܘܢ ܚܝ̈ܐ ܘܐܢܐ ܝܘܢ ܣܪܣܬܘܬܐ. ܘܐܙܠܚ ܒܬܪܗ ܥܠ ܕܐܗܐ ܐܘܪܚܐ ܗܠ ܡܛܚ ܥܠ ܫܡܝܐ. ܘܡܢܕܝ ܐܚܪܝܐ ܕܒܚܙܝܐ ܝܘܚ ܓܘ ܕܐܗܐ ܩܒܪܐ، ܩܕ ܒܥܝܢ ܝܗܒܚ ܠܒܐ ܩܐ ܟܠ ܚܕ ܡܢܢ، ܐܗܐ ܝܠܗ ܩܕ ܐܝܬ ܚܕ ܒܗܪܐ ܪܒܐ ܓܘܪܐ. ܡܪܢ ܝܫܘܥ ܡܫܝܚܐ ܚܕ ܡܢܕܝ ܐܚܪܢܐ ܕܒܫܒܩܐ ܝܠܗ ܩܬܢ ܓܘ ܩܒܪܐ، ܩܕ ܡܕܟܪܢ ܘܝܗܒܠܢ ܠܒܐ. ܩܒܪܐ ܝܠܗ ܚܕܐ ܕܘܟܬܐ ܩܕ ܝܠܗ ܡܠܝܬܐ ܡܢ ܚܘܝܐ. ܩܒܪܐ ܝܠܗ ܚܕܐ ܕܘܟܬܐ ܩܕ ܝܠܗ ܡܠܝܬܐ ܡܢ ܚܫܐ. ܐܝܢܐ ܬܡܐ ܐܝܬ ܚܕ ܒܗܪܐ ܪܒܐ ܓܘܪܐ. ܡܪܢ ܝܫܘܥ ܡܫܝܚܐ ܒܘܪܢ ܠܗ ܐܗܐ ܩܒܪܐ، ܘܐܗܐ ܒܗܪܐ ܝܠܗ ܗܘ ܒܗܪܐ ܕܝܗܒܢ ܝܠܗ ܠܒܐ ܩܕ ܡܫܝܚܐ ܝܠܗ ܚܝܐ. ܗܡܙܡܢ ܕܐܠܗܐ ܐܡܪܐ، ܒܘܛܠ ܠܗ ܠܡܘܬܐ ܘܒܘܪܢ ܠܗ ܠܚܝ̈ܐ، ܘܠܐ ܚܪܦܬܐ ܒܐܘܢܓܠܝܘܢ. ܗܘܝܐ ܕܐܚܢܢ ܙܐ ܦܝܫܚ ܒܘܪܢܐ ܒܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ. ܗܝܒܝ ܕܝܝ ܐܗܐ ܝܠܗ ܡܘܚܒ̈ܝ، ܩܕ ܒܝܕ ܪܘܚܐ ܕܐܠܗܐ، ܒܚܬܪܓܡܘܬܐ ܕܐܝܬܠܢ ܓܘ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ، ܘܐܢܝ ܕܟܪ̈ܐ ܕܫܒܝܩܐ ܠܗ ܩܬܢ ܓܘ ܩܒܪܐ، ܐܚܢܢ ܗܘܐ ܠܢ ܚܕ ܥܐܕܐ ܪܒܐ ܫܦܝܪܐ، ܚܕ ܥܐܕܐ ܡܠܝܬܐ ܡܢ ܒܘܪܟܬܐ ܕܐܠܗܐ، ܚܕ ܥܐܕܐ ܕܩܕ ܬܟܪܚ ܘܗܘܐ ܠܢ ܗܝܒܝ. ܘܡܢܕܪܫ ܡܢ ܓܒܐ ܕܓܢܝ، ܡܢ ܓܒܐ ܕܥܕܬܐ ܦܪܣܒܝܬܪܝܬܐ ܐܬܘܪܝܬܐ ܕܣܢ ܗܘܙܐ، ܡܢ ܓܒܐ ܕܬܓܒܪ̈ܢܐ ܕܥܕܬܐ ܘܗܕܡ̈ܐ ܕܥܕܬܐ، ܥܐܕܐ ܩܝܡܬܐ ܕܡܫܝܚܐ ܒܪܘܟܐ ܝܘܢ ܩܐ ܟܠ ܚܕ ܡܢܘܟܘܢ ܡܘܚܒ̈ܝ. ܐܠܗܐ ܗܘܐ ܥܡ ܟܠܢ. ܐܡܝܢ.